መርሐባ ብኩም፣ ከፎ ህሌኩም ሓይሳም መተቅብለትና ምን መዲነት አስመረ፣ ቴሌቪዝዮን ኤሪትርያ። እግል ዮም ለትደለ አክባር አዜ እግል ልትቀረእ ቱ፣ ከሰልፍ ክሉ አርእስ አክባር። ዮም እበ ገብአ ናይ ላቦራቶሪ ፍሑሳት ዎሮ መዋጥን ኮሮና ቫይረስ ራክብ ሀለ። መክተብ መሓስብ ዓም ኤረትርያ ጃኢዘት በቃዓት መሓሰበት ማልየት ነስአ። እብ ደረጀት ወጠን ለትገብእ ፊራሮ ሰረጣን ርሕም እግል ትትዐወት መዳሊት ገብእ ህለ። ሱዳን ዲብ ዮም 29 ሴራር ሰላም ክምሰል ገብአ ዒመታት አክባር ሸርሐ። ርኢስ ልብናን ሚሸል ዐውን ምን ሽቅሉ ሰበት በጥረ፣ ሲያሰት ዐዱ ክምሰል ትኬለመት ሸርሐ። ወራት ቅብለት ኮርያ ክምሰል በን ለሸርሐ፣ አሜሪከ ወግብለት ኮርያ ተድሪብ ጥያራት ሐርብ አንበተያ። ሓይሳም ሙተቅብለትና ምን ርእስ አክባር እት ተፋሲል ለአክባር። ሐብሬ ምን ውዛረት ዓፍየት። ዮም እት መራክዝ ፍሑስ አቅሊም ምግብ እበ ገብአ ናይ ላቦራቶሪ ፍሑሳት ዎሮት መዋጥን ኮሮና ቫይረስ ምን ክርስ መዲነት አስመረ ክምሰል ረክበዩ ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ዲብ አቅሊም ምግብ መራዐየት ገብእ እሎም ለጸንሐው ሰለስ መዋጥን እንደ ሐየው ትሳርሐው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እለ 10,189 ባጽሕ ሀላ። 10,085 ምኖም እንደ ሐየው ለትሳርሐው፣ 103 ለትወፈው፣ ዎሮት ህዬ መራዐየት ገብእ እሉ ለህሌት ቶም። ውዛረት ዓፍየት፣ 31 ኦክቶበር ሰነት 2022። መክተብ መሓስብ ዓም ኤረትርያ ጃኢዘት በቃዓት መሓሰበት ማልየት ሰነት 2022 ነስአ። መክተብ መሓስብ ዓም ኤረትርያ ዲብ ፈዓልየት ሐዲስ አግቡይ መሓሰበት ማልየት እበ አርአያ ሰፋያት ሽቅል እብ ሙነዘመት መአሰሳት ውቁል መሓሰበት አፍሪቅያ ናይ ሰነት 2022 ጃኢዘት ነስአ። ሰነት 2005 ረስሚ ለተአሰሰት ሙነዘመት መአሰሰት ውቁል መሓሰበት አፍሪቅያ፣ እግል ኤሪትርያ፣ አንጎላ፣ ቦትስዋና፣ ኢስዋቲኒ፣ ኢትዮጵያ፣ ጋምቢያ፣ ጋና፣ ኬንያ፣ ሌሴቶ፣ ላይቤርያ፣ ማላዊ፣ ማውሪሸስ፣ ሞዛምቢክ፣ ናሚብያ፣ ናይጄርያ፣ ሩዋንዳ፣ ሲሸልስ፣ ሰራሊዮን፣ ሶማል፣ ግብለት አፍሪቅያ፣ ግብለት ሱዳን፣ ዩጋንዳ፣ ታንዛንያ፣ ዛምቢያ ወዚምባብዌ ለብእተን 26 ድወል ትከምክም። መክተብ መሓስብ ዓም ኤሪትርያ ዲብ ወሬሕ ማዩ ሰነት 2022 ሐቆ ለነስአዩ ተእሂል ቱ። ዲብ ፈዓልየት ናይለ አግቡይ መሓሰበት ማልየት ሐዲስ እበ አርአያ በቃዓት ጃኢዘት ለነስአ። ኤሪትርያ እበ አርኤተ መሻረከት ዛይደት ወተማመት ሽቅል፣ ዲብ ሰነት 2012 እብ ፍንቲት ሄረር ሽቅል፣ ዲብ ሰነት 2018 ዲብ በቃዓት ሽቅል ጃኢዘት ናስአት ክምሰል ዐለት ለልትፈቀድ ቱ። ዮም 31 ኦክቶበር ዲበ ገብአት ዐደት፣ ዓም መሓስብ ኤሪትርያ ሰይድ ገረዝጌር ገብረመድህን እግል ወካለት አክባር ኤሪትርያ ዲብ ሀበየ ሐብሬ፣ ዲብ ሰነት 1992 ለተአሰሰ መክተብ መሓስብ ዓም ኤሪትርያ፣ ምን ሰነት 1996 ነፈር ሙነዘመት ውቁል መአሰሳት መሓሰበት ወሙነዘመት ውቁል መአሰሳት መሓሰበት አፍሪቅያ ክምሰል ገብአ እንደ ሐበረ፣ ዮም ዓመት ጃኢዘት ለረክበ ተቅሪር እብ ሰብ መቅደረትላ ሙነዘመት እንደ ትየመመ፣ እንደ ትረአ፣ እበ ኩሉ መቅየሱ ሳፊ ሰበት ገብአ ክምሰል ቱ አብርሀ። አሰይድ ገረዝጌር እብ ተውሳክ ለሰጀለት ዐውቴ፣ እግል ዝያድ ሽቅል ለተትናይት ክምሰልተ እንደ ሐበረ፣ ምስል ኩሉ ተሐድያት ለመክተብ ምን ሰነት 2019 እስክ ሰነት 2023 ለልትመደድ ስታት ስትራቴጂ እንደ አዳለ፣ ክል ሰነት ጌማም ዲብ ወዴ ክምሰል ከድም፣ እትሊ ወክድ እሊ ህዬ፣ ምን ሰነት 2024 እስክ ሰነት 2018፣ ምን ሰነት 2014 እስክ ሰነት 2018 ለልትመደድ ናይ ሳልሰይት መርሐለት ስታት ስትራቴጂ ለትባግስ ክምሰል ሀላ ተአመረ። ዲብ መክተብ መሓስብ ዓም ኤሪትርያ ሙደራእ ዓም አሰይድ መንግስት ዳኘው ወአሰይድ ዘርኤ ሐዲሽ እተ ክምሰልሁመ ለእግል ጀርቤ ለትቀደመት ድራሰት ለሻረከው አሰይድ መሓሪ ገብረሂወት ወአሰይዳ ሉና መብረቱ እብ ጀህቶም፣ መክተብ መሓስብ ዓም ኤሪትርያ እብ ገበይላ ደርሰው አንፋሩ ዲብ ፈዓልየት አግቡይ መሓሰበት ማልየት ሐዲስ ለአርአያ በቃዓት ወፍድብ መሰል ሰኔት ክምሰል ገብአት ወለጃኢዘት ክምሰል ሰርገላ ሸርሐው። እብ ደረጀት ወጠን ምን ዮም 21 እስክ 25 ኖቨምበር ለትገብእ ፊራሎ ሰረጣን ርሕም እግል ትትዐወት ዲብ አቅሊም ቅብለት በሐር ቀያሕ፣ ምዴርየት አፍዐበት፣ ናቅፋ፣ ቅሮረ ወአዶብሐ መዳሊት ክምሰል ገብአት ሐበረ። ዲብ ዮም 26 ወ27 ኦክቶበር ዲብ መዲነት አፍዐበት ዲበ ገብአ ህድግ፣ ዲብ ውዛረት ዓፍየት መስኡል በራምጅ ፍድይት ወጠንየት አሰይድ ቴድሮስ ይሕደጎ፣ ለምን 9 እስክ 14 ሰነት ለዐማረን አወልድ ለትተህየብ ፍድይት ዲብ ብሩር ወመዳይን አክል አድሕድ እግል ልትሰርገል ሕኩመት ለለትሐዜ መዳሊት ዋይደት ክምሰል ህሌት እንደ ሸርሐ፣ ክሎም ሰብ ሽርከት እብ ዓመት እዳራት ወመሓብር ወጠን እብ ፍንቲት ዶሮም እግል ልቀድሞ ትላከ። ለፍድይት ክልኤ ዶል ለትተህየብ ክምሰልተ ለሐበረ አሰይድ ቴድሮስ፣ ካልኣይት ደርበት ሐቆ ስስ ወርሕ ሰበት ትተህየብ፣ ዲብ አወላይት ደርበት ለትረአ መካስብ እግል ልትሐፈዝ ወድዕፍ እግል ልትሓየስመ እግል ልትሰያሕ አትፋቀደ። እት ፈርዕ ውዛረት ዓፍየት አቅሊም ቅብለት በሐር ቀያሕ መስኡል ገሮብ ወሊድ ወመዕያ አሰይድ ዘድንግል ገርገርዮስ እብ ጀህቱ፣ ዲብ ልጃን ደሐን እም ወጅነ ለሸቁ ሰብ ምህነት ዓፍየት ለፊራሎ አውለውየት እግል ልሆቦ ትፋነ። ሙሽተርከት ክል ምዴርየት ዲበ ቀደመው ስታት ሸቅል ሐቆ ሀድገው፣ ዲብ ፈዓልየቱ ናቀሸው ወሳደቀው። ሙዲር ምዴርየት አፍዐበት አሰይድ አሕመድ መሐመድ ኖር ረጀብ እተ አስመዐ ከሊመት፣ ናይ ካቲመ፣ መካሪት ምድር ወመናበረት ስብክ ወስግም ዲብ ወግም እንደ አተ፣ ጅህድ ሕበር ምህም ክምሰልቱ አፍሀመ። ለዲብ 42 እዳረት ደዋይሕ 89 ደገጊት ለገብእ ፊራሮ፣ መካይን ወመጽዕን እግል ልሻርከ ክምሰልቱ ወኪል ኤሪና ሐበረ። ኤሪትርዪን ስካን ሊብያ መትነዛሞም ወሕደቶም እንደ ተረደው ዲብ በራምጃት ዐማር ዐዶም ዶሮም ክምሰል ቀድሞ፣ ዲብ ዮም 30 ኦክቶበር ዲብ ጥራብልስ ምስል ሰፊር ዒሳ አሕመድ ዒሳ ዲበ ወደው ህድግ አከደው። ለመዋጥኒን ኤሪትርያ ፈድል ሸዐበ ሳምድ ወሕኩመተ ዲብ መርሐለት ሰእዮብ ትትዐደ ክም ህሌት ክምሰል ልፍሁመ እንደ ሸርሐው፣ እግል ዐንቀፎት ዐማር ገብእ ለህለ ዋይዲባት እግል ልጋብሆ መሻረከቶም ለአዘይዶ ክም ህለው ሸርሐው። ሰፊር ዒሳ እብ ጀህቱ፣ ሕኩመት ኤሪትርያ ሰላም ለትመደደት እተ መንጠቀት እግል ተህሌ፣ ሽራከት ዐማር ወዐዳለት እጅትማዕየት እግል ትትአከድ ትወድዩ ለህሌት ወራታት ዲፕሎማስየት ወሄራሩ፣ ወበራምጃት ዐማር እብ ዓመት በቃዐት መዋጥኒን እግል ተዕቤ ዲብ ተዕሊም ወተእሂል ምህናት ገብእ ለህለ ጅህድ ለከስስ ሸርሕ ቀደመ። አምር ወምህነት ለጦረ መዋጥን ቱ እግል ርሑ ወወጠኑ ለገብእ ለቤለ ሰፊር ዒሳ፣ ዲብ ሊብያ ለነብሮ መዋጥኒን ለረክቡ በክት ልግበእ ወሽቅል ዲብ ጠወሮት መቅደረቶም እግል ልትነፍዖ ቡ እንደ አትፋቀደ፣ ወራታት ጃልየት እግል ልትደቀብ ሰዳየት ወመዓወነት ሰፋረት እግል ኢትትፈንተዮም አናደው። ለመዋጥኒን ዲብ ደንጎበ ክእነ ለመስል ህድግ አተላላይ እግል ለህለ እግሉ እንደ አትፋቀደው፣ ሰፊር ዒሳ አሕመድ ዒሳ ለልትረከብ በህለት ለልትሐረክ ሰፊር ዲብ ሊብያ ምን ገብአ ፈርሐቶም ሸርሐው። ሰፊር ኤሪትርያ ዲብ ጅምሁርየት ሱዳን አሰይድ ዒሳ አሕመድ ዒሳ ለልትሐረክ ሰፊር ዲብ ሊብያ እንደ ገብአ፣ ዲብ ዮም 29 ኦክቶበር ወረቀት ሽቅሉ እግል ርኢስ መሐመድ አልአንፊ ክምሰል ሰለመ ለልትፈቀድ ቱ። ሓይሳም ሙተቅብለትና አክባር ቀበት ዐድ ዲብል እንደ አትመምነ አዜ ለቱ ንትዐዴ አክባር ካርጅ ቱ። ምን አክባር ካርጅ ሶዳን። ሶዳን ዲብ ዮም 29 ኦክቶበር መትአታታይ ሙነዘመት ምጅልስ ቅራን ዲብ ቀድየት ከርስ ሱዳን ለልትቃወሞ አሴራር ሰላም ክምሰል ገብአ ዔማታት አክባር ሸርሐ። እብ አሳስለ ሐብሬ፣ አላፍ መሰይረት ዲብ ሸዋርዕ መዲነት ከርቱም እንደ ፈግረው፣ ሙነዘመት ምጅልስ ቅራን ዲብ ዐዶም ክሉቅ ለሀለ ቴለል እግል ልጋብሆ እበ ትብል መሰምስ ለትወድዩ አትባያ እደይ እግል ተአብጥሩ ትላከው። መትአታታይ ናይለ ሙነዘመት ስያደት ዐዶም እዴ እተ ወደ ዲበ ለህለ ክምሰልቱ ለመሰይረት እብ ተውሳክ እንደ ሸርሐው፣ እተ ሐልፈያ ሰለስ አምዕል ዲብ ኢትዮጵያ መትአታታይ ካርጅ ለልትቃወም አሴራር ናይ ሰላም ክምሰል ገብአ ልትፈቀድ። አትባያ እዴ ካርጅ ምን አግደ አስባብ መሻክል አምን ዐስከርየት ጋብእ ክም ሀላ ተቃሪር ለሐብር። ርኢስ ልብናን ሚሸል ዐውን አስክ እለ ለበድሉ ሜርሓይ እንዴ ኢልትሸየም ምን ሽቅሉ ሰበት ባጥረ፣ ዲብ ዐድ ለዐለ መሻክል ሲያሰት ክምሰል ትከየለመ ትሸርሐ። ናይ ዶሉ ምጅልስ ልብናን ሕኩመት ሐዳስ እግል ትትአሰስ ወርኢስ ሚሸል ዐውን ለበድል ሜርሓይ ዲብ ወክዱ እግል ልትሸየም እግል ልትየመም ሰበት ኢቀድረ፣ እሊ ክሉቅ ለሀለ ናይ ሰልጠት ፍራቅ ክምሰል አጅረ ህዬ ልትሀደግ። ናይ ስስ ሰነት ማርሒቱ ዮም 31 ኦክቶበር ለተምም ወድ 89 ሰነት ርኢስ ሚሸል ዖን፣ ቀደምለ አምዕል እብ ሐቴ ምዕል ምን ሽቅሉ ክምሰል በጠለ ተአመረ። እሊ ተጠውራት እሊ ህዬ መሻክል ሲያሰት ልብናን እግል ልኬልም ክምሰል ቀድር ለሓለት ምን ቅሩብ ለደሉ ጀህት ለሐብሮ። ፈርሀት ቅብለት ኮርያ ክም በን ለልትሸርሕ አሜሪከ ወግብለት ኮርያ ዮም 31 ኦክቶበር ተድሪብ ጥያራት ሐርብ አንበተያ። እትሊ አስክ ደንጎባ ናይ እለ ሳምን ለለአተላለ ተድሪብ F-35 ለጅንሰን ጣይራት ጥውራት ለብእቱ ጣይራት ለአሻርከ ክምሰል ሀለየ ተአመረ። ለተድሪብ እግል ቅብለት ኮርያ ልእከት እግል ለሓልፍ ክምሰልቱ መሐልሊን ዲብ ሸርሖ፣ መሻክል ሽብህ ጀዚረት ኮርያ እግል ልኬልም ክምሰል ቀድር ሕቡራም ህለው። ለተድሪብ ለሰቀት ቅብለት ኮርያ በሊስ እግል ተህብ እቱ ክምሰልተ ሕዝርት ህሌት። ቅብለት ኮርያ ጀርቤ አስልሐት ነወዊ ሐቆ ወዴት፣ ምስዳር ክምሰል ነስእ እተ ለሐዘረያ አምሪከ ወግብለት ኮርያ፣ እትለ ሰነት ብዙሕ ተድሪብ ዐስከርየት ክምሰል ወደያ ለልትፈቀድ ቱ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ናይ ላቦራቶሪ ፍሑሳት ኦሮ መዋጥን ኮሮና ቫይረስ ራክቡ ሀላ። መክተብ መሓስብ ዓም ኤረትርያ ጃኢዘት በቃዐት መሓሰበት ማልየት ነስአ። እብ ደረጀት ወጠን ለትገብእ ፊራሎ ሰረጣን ርሕም እግል ትትዓወት መዳሊት ገብእ ህላ። ሱዳን ዲብ ዮም 29 አሴራር ሰላም ክምሰል ገብአ ዒማታት አክባር ሸርሐ። ርኢስ ልብናን ሚሸል ዐውን ምን ሽቅሉ ሰበት በጥረ ሲያሰት ዐዱ ክምሰል ትኬለመት ሸርሐ። ፈርሀት ቅብለት ኮርያ ክምሰል በን ለሸርሐ አምሪከ ወግብለት ኮርያ ተድሪብ ጥያራት ሐርብ አንበተያ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ።